ନୂଆ ନୂଆ ଫୁଲ ଫୁଟି ମହକୁଛି ଦେଖ ସଖୀ, ଏହି ଉଦ୍ୟାନ ଭିତରେ ମନ ନାଚି ଯାଏ ସଦିରେ। ଆସ ହୋ ରସିକ, ଧର ମୋ ହାତ, ଥରେ କୋଳେଇ କୋଳେଇ ନିଅ। ରାଗ ନା ତୁମେ ମୋ ସାଥୀ, ରାଗିଗଲେ ରୁଷେ ଜହ୍ନ ରାତି। ସାଙ୍ଗ ସହଚରୀ ମେଳେ କର୍ଣ୍ଣାଟକର ନନ୍ଦିନୀ। ଆଜ୍ଞା, ଆପଣ ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ସାର୍। ମୁଁ ହଉଛି ମଣ୍ଟୁ କୁମାର ନାୟକ, ମୋର ଗାଁ ହଉଛି ଡେଙ୍ଗାଗୁଡ଼ା, କୋକସରା ବ୍ଲକ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଆପଣ ଏ ଛତିଶଗଡ଼ରେ ଆପଣ କେବେଠାରୁ ଯାଇକରି ଅଭିନୟ କରୁଛନ୍ତି? ଛତିଶଗଡ଼ରେ ତ ଇ ବର୍ଷ କୁମୁଡ଼ି କଲାରେ ମୁଇଁ ରହେବି ବୋଲିକିନା ତ ଆଶା କଲି, ଆରୁ ସେମାନେ ବି ମତେ ଆଗରୁ କହିଥିଲେ, ଆରୁ କୁମୁଡ଼ି କଲାରେ ଏକା ମୁଇଁ ରହେବି ବୋଲି ଇ ବର୍ଷ ମୋର ମତାମତ ଦଉଛେ ମୁଇଁ। ଆଜ୍ଞା। ଆଗକେ କେନ୍ ଅଭିନୟ କରିଥିଲେ? ଆଗରେ ତ ଢୋଡରାରେ କରୁଥିଲି, ତାରପରେ ହେଲା ଭୋଜପୁରରେ କରୁଥିଲି, ତାପରେ ଏନ୍ତା ଯେ ଡାକଲା ସେନ ଏକା। ହଏ, ପରମାନେଣ୍ଟ ନାଇଁ ରହିଥି ନା। ତ ଆମର ଏ ଯେନ୍ କୁମୁଡ଼ି କଲା ନାଟକରେ, ହଁ, କେତେ ଅଭିନୟ ମାନଙ୍କର, ଅନେକ ଗୁଡ଼ା ଅଭିନୟ ମାନେ ଯେନ୍ କି କଳାକାର ମାନେ ଅଛନ୍, ମାନେ ଆମର ଯାହା ହଉ ଗୋଲାମୁଣ୍ଡା ବ୍ଲକର, ଆମର କଳାହାଣ୍ଡି, ଯେନ୍ଟା କି ଆପଣ କୋକସରା ବ୍ଲକର, ଆଉ ତାଙ୍କର ଛତିଶଗଡ଼ ଅଞ୍ଚଳର ଅନେକ ଜାଗାର କଳାକାର ମାନେ ସହିତ ମିଶିକରି ଆପଣ କେତେ ଖୁସି ଅଛନ୍? ବହୁତ ଖୁସି। ପୁରନା ପୁରନା କଳାକାର ମାନ ସାଙ୍ଗରେ ମତେ ରୋଲ କରବା ଲାଗି ବହୁତ ବଢ଼ିଆ ଲାଗୁଛେ। ଆର୍ ଇ ପାର୍ଟିର ସବୁ ସଦସ୍ୟ ବହୁତ ଭଲ୍। ବେଶୀ କରି ତ ଆମର ମ୍ୟାନେଜର ଆଜ୍ଞା ଯେନ୍ ମ୍ୟାନେଜମେଣ୍ଟ କରସନ୍ ନା, ତାଙ୍କରେ ବହୁତ ଖୁସି, ତାଙ୍କର ଖୁସିରେ ଏକା ଆମେ ଖୁସି। ଆଜ୍ଞା, ଆଜ୍ଞା। ହଏ। ତ ଆପଣ କେତେ ନମ୍ବର ମଞ୍ଚରେ ଏଇଟା କମ୍ପିଟିସନ୍ ଆସିଛନ୍? ଏଇଟା ତ ଫାର୍ଷ୍ଟ କରି ଏକା ମୁଇଁ ଏଇଟା କମ୍ପିଟିସନ୍ ଫାର୍ଷ୍ଟ କିନା, ହଏ। ଆଜ୍ଞା, ଆଜ୍ଞା। ତ ଆପଣ ଏଣ୍ଟ୍ରି କଲେ ନା? ହଏ, ମୋର ଏଣ୍ଟ୍ରି ସରିଗଲା ଏବେ, ଏବେ ସେକେଣ୍ଡ ସିନ୍ ଅଛି ଆମରଟା। ତ ଆପଣ ଆମର ଦର୍ଶକ ବନ୍ଧୁମାନଙ୍କୁ ଟିକେ ଏଣ୍ଟ୍ରି ଗୀତ ଗୋଟେ ଶୁଣେଇ ଦିଅନ୍ତୁ। ଏଣ୍ଟ୍ରି ଗାନା ଗୋଟେ, ଠିକ୍ ଅଛି। ଆଜ୍ଞା। ରାଜ ଉଆସ ସୁନ୍ଦରୀ, ଆଜି ଦିଶେ କି ସୁନ୍ଦର, ଆଜି କୁଆଁରୀ ବୟସ, ସଖୀ ହୁଏ ସରସର, ଆଜି 16-17, ମତେ ପୂରିଲା ମକର, ସୁଗନ୍ଧ ଫୁଲ ମୁଁ ଯେ, ଭ୍ରମରକୁ ଲାଗେ ଡର, ଅଲିଭା ସୁନ୍ଦରୀ ନାମ ଯେ ମୋହର, 16-17, ମତେ ପୂରିଲା ମକର, ସୁଗନ୍ଧ ଫୁଲ ମୁଁ ଯେ, ଭ୍ରମରକୁ ଲାଗେ ଡର, ଇ ମକର। ବହୁତ ସୁନ୍ଦର, ବହୁତ ଧନ୍ୟବାଦ। ଏଇଟା ହଉଛେ ଏଣ୍ଟ୍ରି ଗାନା। ଆଜ୍ଞା, ଆଜ୍ଞା। ଗୋଟେ କଥା, ଆପଣ ତ ଯେନ୍ କି ପୁରୁଷ ଲୋକ, ଆପଣ ପୁରୁଷ ଲୋକ ନାରୀ ଭୂମିକା ଅଭିନୟ କରବାରେ କେତେ ଖୁସି ଅଛନ୍ ଆପଣ? ଦେଖ, ଜଣେ ପୁରୁଷ ଲୋକ ନାରୀ ଯେନ୍ ବେଶଭୂଷା, ଯେନ୍ ସାଜସଜ୍ଜାରେ ଯେତେ ଆମକେ ଏତେ ଝାଲ ପସନାରେ ଯେତେ କଷ୍ଟ କରୁଛୁ ନା, ହୁଏତ ଯେ ନାରୀ ଅଭିନେତ୍ରୀ କରୁଛନ୍ ନା, ସେମାନେ ହିଁ ସେ ଫିଲିଙ୍ଗସ୍ କରିପାରବେ, ବାକି ଲୋକ ତ କିଏ ନାଇଁ ଜାନନ୍। ବହୁତ କଷ୍ଟକର ଏ। ବହୁତ କଷ୍ଟକର ଆଜ୍ଞା। ହଏ। ତ ଆପଣ ତ ହିରୋକେ ପଟେସନ୍। ହଏ। ତ ସେନର୍ ତ କଥା ପଦେ ଶୁଣବାର୍ ଲାଗି ବହୁତ ସୁନ୍ଦର ଲାଗ୍ସି। ହଁ। ହିରୋ ଆସ, ଏନ୍ତା ଗୋଟେ କହେସନ୍। ହଁ। ସେ କଥା ପଦେ ଆମର ଦର୍ଶକ ମାନେ ଶୁଣବେ। ଠିକ୍ ଅଛି, ମୁଇଁ ହିରୋକେ ଯେତେବେଲେ ମୁଇଁ ପ୍ରପୋଜ କରୁଥିସି, ସେତେବେଲେ ଅମାନ୍ୟ ହଉଥିସି ନା, ନାଇଁ ମାନେ, ସେତେବେଲେ ମୁଇଁ ଗୋଟେ ମନାବା ଗାନା ଗୋଟେ ଗାଉଛେଁ, ଆରୁ ତାଙ୍କର୍ ଡାଇଲଗ୍ ଗୋଟେ କହୁଛେଁ। ଆଜ୍ଞା। ଏ ବୀର, ସତରେ ତମେ ମତେ ଭଲ ପାଇପାରିବନି? କ'ଣ ଦେଖିବା ପାଇଁ ମୁଁ ଅସୁନ୍ଦରୀ? ଏ ବୀର, ଦେଖ, ଦୁନିଆରେ ସମସ୍ତେ ପୁଅ ଅଛନ୍ତି। ବହୁତ ବଡ଼ ବଡ଼ ରାଜକୁମାର ମଧ୍ୟ ମୋ ପାଇଁ ପ୍ରସ୍ତାବ ଆଣିଥିଲେ, କିନ୍ତୁ କେଜାଣି କାହିଁକି ତମକୁ ଦେଖିଲା ପରଠୁ, ତମ ଉପକାର କରିଲା ପରଠୁ ମୋ ମନ ପ୍ରାଣ ତମକୁ ଦେଇସାରିଛି ପ୍ରିୟ। ତମେ କାହିଁକି ମାନୁନ ଯେ? ତମେ ଯଦି ନ ମାନିବ, ସତରେ ତମ ବିନା ମୁଁ ଟିକିଏ ମଧ୍ୟ ବଞ୍ଚି ପାରିବିନି। ଏ, ମାନି ଯାଅନ। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ତ ସେନର୍ ଗୀତ ପଦେ ଅଛେ ବେଲେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ। ଠିକ୍ ଅଛେ, ମୁଇଁ ଯେତେବେଲେ ହିରୋକେ ମନାସି, ସେତେବେଲର ଗାନା ଗୋଟେ ଗାଇ ଦଉଛେ। ରାଗ ନା ତୁମେ ମୋ ସାଥୀ, ରାଗିଗଲେ ରୁଷେ ଜହ୍ନ ରାତି। ରାଗ ନା ତୁମେ ମୋ ସାଥୀ, ରାଗିଗଲେ ରୁଷେ ଜହ୍ନ ରାତି। ପାଗଲି ବାଉରି କରି ପ୍ରୀତି, ପାଗଲି ବାଉରି କରେ ମତେ ତୁମରି ପ୍ରୀତି। ରାଗନା ତୁମେ ମୋ ସାଥୀ, ରାଗିଗଲେ ରୁଷେ ଜହ୍ନ ରାତି। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ ଆପଣଙ୍କୁ। ଧନ୍ୟବାଦ ଆଜ୍ଞା। ତ ଆପଣ ଭଳିଆ ନାୟିକା ଆମର ଯେନ୍ ଚ୍ୟାନେଲ ମାଧ୍ୟମରେ ଆଜି କମ୍ପିଟିସନ୍ ରାଉଣ୍ଡରେ ଯେନ୍ କିଛି ବାର୍ତ୍ତା ଦେଲେ, ଆମର ଦର୍ଶକ ବନ୍ଧୁମାନେ ଲାଗି କିଛି କହିଲେ, ଗୀତ ପଦେ ଶୁଣାଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆପଣଙ୍କର ଯେହେତୁ ଆପଣଙ୍କର ଯେନ୍ ଷ୍ଟେଜରେ ଆପଣ ଅଭିନୟ କରିକି ଆସିକରି କିଛି ଆମର ଚ୍ୟାନେଲ ମାଧ୍ୟମରେ କହିଲେ, ସେଥିଲାଗି ବହୁତ ବହୁତ ଧନ୍ୟବାଦ। ଆପଣ ଏଇ କଳା ପ୍ରତି ଆଗ୍ରହ ଥାଉ, ଭଲ ପାଇବା ଥାଉ, ଆଉ ଆପଣ ଏଇ ଛତିଶଗଡ଼ ଅଞ୍ଚଳକେ ଯାଇକରି ବି ବହୁତ ସୁନ୍ଦର କରି କଳା ଦେଖାନ୍ ବୋଲି ମୋର ଆଶା ଆଉ ବିଶ୍ୱାସ ଅଛି। ଧନ୍ୟବାଦ ଆଜ୍ଞା। ଆର୍ ବେଶୀ କରି ସମସ୍ତ କଳାକାର ବନ୍ଧୁମାନକେ ମୁଇଁ ହାତ ଯୋଡ଼ିକି ଅନୁରୋଧ କରୁଛେଁ, ମୋର୍ କିଛି ଭୁଲ ହେଇଯାଏ, ମୋର୍ କିଛି ତ୍ରୁଟି ହେଇଯାଏ, କି ମୋର୍ ଗାନା ଗାଇବାରେ, ମୋର୍ ଆକ୍ଟିଂରେ, କି ମୋର୍ ସାଜସଜ୍ଜାରେ, କିମ୍ବା ମୋର୍ ମେକଅପ୍ରେ କିଛି ଯଦି ଖରାପ ଅଛେ, କି ମତେ କମେଣ୍ଟ କରିବେ ଯେ କାଣା ଖରାପ ହେଲେ, କାଣା ଟିକେ ଠିକ୍ କଲେ ମତେ ଭଲ ପାଇବେ। ଆର୍ ଯଦି ମୋର୍ କିଛି ଭୁଲ ହେଇଛେ, ତାହେଲେ ମତେ କ୍ଷମା ଦେବେ। ସମସ୍ତେ କଳାକାର, ସମସ୍ତେ ବନ୍ଧୁମାନକେ ସମ୍ମାନ ଦିଅ। ଆଉ ଯେନ୍ ୟୁଟ୍ୟୁବର ଭାଇମାନେ ଏତେ ଦୂରରୁ ଆସୁଛନ୍, ଆମକେ ତାଙ୍କର୍ ଜରିଆରେ ଆମେ କିଛି ଗୁଟେ କରବାର୍ ଲାଗି ଆମର୍ କଲାକେ ଯେନ୍ ଦେଖଉଛୁ ନା, ଆପଣ ଆମର୍ ବିଷୟରେ ଜାନୁଛନ୍ ନା, ସେ ୟୁଟ୍ୟୁବର ଭାଇମାନକେ ସମ୍ମାନ ଦିଅ, ସେମାନକେ ଡାକନ୍ ଆର୍ ତାଙ୍କର୍ ୟୁଟ୍ୟୁବ ଚ୍ୟାନେଲକେ ସବସ୍କ୍ରାଇବ କରନ୍। ଏତ୍କି ଏକା କହେବି, ଆର୍ ନମସ୍କାର। ଜୟ କଳା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛେ କମର ରଣା, ମୋର୍ ଗ୍ରାମ ହଉଛେ ଚନାମୁଣ୍ଡା, ଆଜ୍ଞା। ଥାନା କୋକସରା, ଜିଲ୍ଲା କଳାହାଣ୍ଡି, ଆଜ୍ଞା। ବ୍ଲକ ଧର୍ମଗଡ଼। ତ ଆପଣ ଇ କଳାକାର ଦିଗରେ ଆସବାଟା କେତେ ବର୍ଷ ଖଣ୍ଡେ ହେଲାନ ଆପଣକେ? ଇ କଳାକାର ଆସବା ଇଟା ଖଣ୍ଡେ ହେଲାନ ଆଜ୍ଞା। ମତେ 12-13 ବର୍ଷ ହେଇଥିଲା, ସେ ବେଲନୁ ଏକା ମୁଇଁ କଳାକାର ଲାଇନ୍କେ ଆସିଛେଁ। ଆଉ ଏ ନାଟରେ ଯେନ୍ ଆସିଛନ୍ ଆଜି ଖୁଟଲୁଗୁଡ଼ା ଯେନ୍ ନାଟକରେ, ଆଜ୍ଞା। ଆପଣ ଯେନ୍ ବାନେର କମ୍ପିଟିସନ ରାଉଣ୍ଡରେ ଯେନ୍ ଭାଗ ନେଇଛନ୍, ଆଜ୍ଞା। ତ ଆପଣକେ ମାନେ କେତେ ଖୁସ୍ ଅଛନ୍ ଆପଣ? ବେଶୀ ଖୁସି ଲାଗୁଛେ ଆଜ୍ଞା। କାହିଁକି ନା ବେଲେ ଆମକେ ଭଲ୍ ଜାଗା ଗୁଟେ ମିଲିଛେ। ଆଜ୍ଞା। ବେଲେ ସେ ଜାଗାରେ ଦୁଇଟା ନାଟ ହଉଛେ। ଆଜ୍ଞା। ସେଟା ହଉଛେ ଆଜ୍ଞା, ବେଲେ ଲୋକର ଭିଡ଼ ଅଛେ ସେଠି। ଆଜ୍ଞା। ହେଲେ ସେ ଇ ନାଟ ଗୋଟେ, ସେ ନାଟ ଗୋଟେ ତାକ ବସେ ନା, ବେଲେ ଇ ନାଟ ବି ଶୁନି ପାରବାନି କି ସେ ନାଟ ବି ଶୁନି ପାରବାନି। ଆଜ୍ଞା। ଆମେ ଆସିଛୁଁ ଆଜ୍ଞା, ବେଲେ ନିଶୃଙ୍ଖଳ ଜାଗା ଲାଗି ଇଟା। ଆଜ୍ଞା। ସବୁ ଇଟା ସ୍ପଷ୍ଟ ଭାବରେ ଇଟା ବୁଝି ପାରୁଛନ୍ ଲୋକ୍। ଆଜ୍ଞା, ଆଜ୍ଞା। ହଏ। ଗୁରୁ କେନ୍ ଆଜ୍ଞା? ଗୁରୁ? ଇ ନାଟରେ ଗିରିଧାରୀ ଗୁରୁ, ଗୁରୁ ଆଜ୍ଞା। ଦୀପ। ହଏ, ଗିରିଧାରୀ। ନମସ୍କାର ଆଜ୍ଞାକେ। ନମସ୍କାର। ତ ସେ ଆଜ୍ଞାଙ୍କର ବହିରେ ଆପଣ ମାନେ ପ୍ରଥମ ନାୟିକା ରୋଲରେ ଅଭିନୟ ଅଭିନୟ କରୁଛନ୍। ହଏ। ତ ଗୋଟେ କଥା, ଏନେ ଯେନ୍ ଏଣ୍ଟ୍ରି ଅଛେ, ଏଣ୍ଟ୍ରି ଗୀତ, ହଁ, ହଁ। ସେ ଏଣ୍ଟ୍ରି ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅ। ଆଜ୍ଞା, ତାହେଲେ ମୁଇଁ ସେ ଏଣ୍ଟ୍ରି ଗୀତଟା କହିଦେଉଛି ଆଜ୍ଞା। ଆଜ୍ଞା। ମୁଇଁ ତ ଏଣ୍ଟ୍ରି କରି ସାରିଲି ନା ବଲନୁ। ସାର୍। ହଏ, ଏଣ୍ଟ୍ରି କରି ସାରିଲି, ତଥାପି ବି ଏଣ୍ଟ୍ରି ଗାନା ଗୋଟେ ମୁଇଁ ତମକେ ଗାଇ ଦଉଛି। ଆଜ୍ଞା, ଆଜ୍ଞା। ଜହ୍ନ ଜ୍ୟୋତ୍ସ୍ନାରେ, ଫୁଲ ବାସ୍ନାରେ, ମନରେ ହେ ସାରେ ଗମ୍। ମୁଁ ନାଚି ଦେଲେ ମୟୂରୀ ନାଚେ କରିବାକୁ ସ୍ୱାଗତମ୍। ସଖୀ ମେଲେ ଗୁଞ୍ଜନ ଆସେ ନୂପୁର ମୋ ଛମ୍ ଛମ୍। ଜହ୍ନ ଜ୍ୟୋତ୍ସ୍ନାରେ ଫୁଲ ବାସ୍ନାରେ ମନରେ ସାରେ ଗମ୍। ମୁଁ ନାଚି ଦେଲେ ମୟୂରୀ ନାଚେ କରିବାକୁ ସ୍ୱାଗତମ୍। ସଖୀ ମେଲେ ଗୁଞ୍ଜନ ଆସେ ନୂପୁର ମୋ ଛମ୍ ଛମ୍। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆଜ୍ଞା। ଯେହେତୁ ଆପଣ ଯେନ୍ ଆମର କମ୍ପିଟିସନ ରାଉଣ୍ଡ ମଧ୍ୟରେ ଆପଣଙ୍କର ବ୍ୟସ୍ତତା ଅଛନ୍, ଯେନ୍ଟା କି ଦର୍ଶକ ବସିଛନ୍ ମାହୋଲରେ, ଆଜ୍ଞା। ଆଉ ସେ ମାହୋଲରେ ଆମର ଦର୍ଶକ ବନ୍ଧୁ ମାନକେ, ଯେନ୍ କି ଆମର ୟୁଟ୍ୟୁବ ଚ୍ୟାନେଲ ଦେଖୁଥିବା ଦର୍ଶକ ବନ୍ଧୁ ମାନକେ, ଆଜ୍ଞା। ଆପଣ କିଛି କଥା ମାଧ୍ୟମରେ, ଯେନ୍ ଗୀତ ମାଧ୍ୟମରେ ଶୁଣାଇଲେ, ସେଥିଲାଗି ବହୁତ ବହୁତ ଧନ୍ୟବାଦ। ଆଜ୍ଞା। ଆଉ ଗୋଟେ କଥା ମୁଇଁ କହିବି, ଆପଣ ଯେନ୍ ହିରୋକେ ଭଲ ପାଏସନ୍, ଆଜ୍ଞା। ଆପଣ ତ ହିରୋଇନ ଭୂମିକାରେ ଅଭିନୟ କରସନ୍, ଆପଣ ଜଣେ ପୁରୁଷ ପିଲା, ନାରୀ ଭୂମିକା ମାନେ କେନ୍ତା ଚାଲି ଚଲଣି ହେସି, ଆଜ୍ଞା। କେନ୍ତା କରି ହିରୋକେ ଅଭିନୟ ଦେଖାସ, ସେ ବିଷୟରେ କିଛି କହନ୍ ଆଜ୍ଞା। ଆଜ୍ଞା। ଆମେ ତ ଆଜ୍ଞା ଗୋଟେ ପୁରୁଷ ଜାତି ବି। ଆଜ୍ଞା। ଏବେ ନାଟ କଲା ଗୋଟେ ଭଗବାନ ଦେଇଛନ୍ ବୋଲିକରି ଆମେ ସେ ନାରୀ ଜାତିରେ ତ ଆମେ ଏଟା ଅଭିନୟ କରୁଛୁଁ। ଆଜ୍ଞା। ହେଲେ ନାରୀ ଜାତି କେନ୍ତା ଆକ୍ସନ କରସନ୍, କାର୍ ସେ ତାକ ଚାଲି ଚଲନ୍ ଆମେ କରୁଛୁଁ, ସେଟା ସେ ଭଗବାନ ଏକା ଜାଣବେ। ଆର୍ ସେ କଲା ଟିକେ ଆମକେ ଭଗବାନ ଦେଇଛନ୍। ଆଜ୍ଞା। ସେଥିପାଇଁ ତ ମିଲନ ସିନ୍‌ର ଗୀତ ପଦେ ଶୁଣେଇ ଦିନ। ଆଜ୍ଞା। ଆସ ହୋ ରସିକ, ଧର ମୋ ହାତ, ଥରେ କୋଳେଇ କୋଳେଇ ନିଅ। ଆସ ହୋ ରସିକ, ଧର ମୋ ହାତ, ଥରେ କୋଳେଇ କୋଳେଇ ନିଅ। ମୁଁ ଦାସୀ ହେବି ତୁମର, ବାନ୍ଧିବ ପାଦେ ପୟର। ମୁଁ ଦାସୀ ହେବି ତୁମର, ବାନ୍ଧିବ ପାଦେ ପୟର। ଭଲ ମୁଁ ପାଉଛି, ମନ ମୁଁ ଦେଇଛି, ଛାଡ଼ିବନି ମୋ ହାତ। ଆସ ହୋ ରସିକ, ଧର ମୋ ହାତ, ଥରେ କୋଳେଇ କୋଳେଇ ନିଅ ମ। ଘରକୁ ଘରୁଣୀ ଥିଲେ ବି ସୁନ୍ଦର ହୋ, ଭଲ ପାଇ ତୁମେ ଭୁଲି ଯିବ କି ହୋ? ଘରକୁ ଘରୁଣୀ ଥିଲେ ବି ସୁନ୍ଦର ହୋ, ଭଲ ପାଇ ତୁମେ ଭୁଲି ଯିବ କି ହୋ? ମୁଁ ଦାସୀ ହେବି ତୁମର, ବାନ୍ଧିବ ପାଦେ ପୟର। ମୁଁ ଦାସୀ ହେବି ତୁମର, ବାନ୍ଧିବ ପାଦେ ପୟର। ଭଲ ମୁଁ ପାଉଛି, ମନ ମୁଁ ଦେଇଛି, ଛାଡ଼ିବନି ମୋ ହାତ। ଆସ ହୋ ରସିକ, ଧର ମୋ ହାତ, ଥରେ କୋଳେଇ କୋଳେଇ ନିଅ ମ। ବହୁତ ସୁନ୍ଦର, ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା, ନମସ୍କାର। ଯେହେତୁ ଆପଣ ଆମର ଏଇ ନାଟ କଲା ଭିତରେ ଆପଣଙ୍କର ଏବେ ବି କିଛି ମଞ୍ଚକେ ଯିବାର ସମୟ ବି ଆସିଗଲା ନା। ଆଜ୍ଞା। ତ ଆପଣ ଏଇ କଳା ପ୍ରତି ଭଲ ପାଇବା, ଆପଣଙ୍କର କଳା ପ୍ରତି ଆଗ୍ରହ, ଇଚ୍ଛା ଥାଉ, ଏମିତି ଅନେକ ଗାଁକେ ଯାଇକରି ଆପଣଙ୍କ ନାଁ କମାହନ୍ ବୋଲି ମୋର ଆଶା ଆଉ ବିଶ୍ୱାସ ଆମର ଚ୍ୟାନେଲ ତରଫରୁ। ତମର ଆଶୀର୍ବାଦ ଲାଗୁ ଆଜ୍ଞା, ଏଇ ଦର୍ଶକ ମାନଙ୍କର ଆଶୀର୍ବାଦ ଲାଗୁ, ମୁଇଁ କେମିତି ଆଗକେ ଆର୍ ବଢ଼ବି, ହେଟା ମୁଇଁ ଚାହୁଁଛେଁ। ଆଜ୍ଞା, ବହୁତ ଧନ୍ୟବାଦ। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛେ ବନ୍ଦନା। ଆଜ୍ଞା। ଆଉ ମୋର୍ ଗାଁ ହଉଛେ କିକିରିବେଡ଼ା, ମୋର୍ ପଞ୍ଚାୟତ ହଉଛେ କୁଦପେଜ, ମୋର୍ ବ୍ଲକ ହଉଛେ ଖଡ଼ିଆର। ଆଜ୍ଞା, ଆପଣ ଏଇ କମ୍ପିଟିସନ ରାଉଣ୍ଡରେ ଏଇଟା କେତେ ନମ୍ବର କମ୍ପିଟିସନ? ଏଇଟା ମୋର୍ 3 ନମ୍ବର କମ୍ପିଟିସନ। କେନ୍ କେନ୍ ଗାଁ ଯାଇଥିଲେ? ମୁଇଁ ପହେଲା କୋଇଲିମୁଣ୍ଡା ଯାଇଥିଲି, ତାପରେ ଜୟପାଟଣା ଯାଇଥିଲି। ଆଜ୍ଞା। ଆଉ ଏଇଟା 3 ନମ୍ବର ବାନେର। ଆଜ୍ଞା, ଆଜ୍ଞା। ତ କେତେ ଖୁସି ଲାଗୁଛେ? ଆଜି ତ ବେଶୀ ଖୁସି ଲାଗୁଛେ, ଆଜ୍ଞା। ଯେନ୍ତା କି କମ୍ପିଟିସନ ଆସିକରି ଯେତେ ଆଶା ନେଇ କରି ଆସିଛୁଁ କମ୍ପିଟିସନରେ। ଆଜ୍ଞା। ତଥାପି ଟିକେ ଟିକେ ମନ ଦୁଃଖ ଲାଗୁଛେ, ବର୍ଷା ହଉଛେ। ଆଜ୍ଞା, ଆଜ୍ଞା। ହେଲେ ତଥାପି ବି ବେଶୀ ଭଲ୍ ଲାଗୁଛେ, ବେଶୀ ଖୁସି ଲାଗୁଛେ। ଦର୍ଶକ ମାନଙ୍କର ଭିଡ଼ ଦେଖି କରି ମନ ନାଚି ଉଠୁଛେ। ତ ଆପଣ ଏଇଟା ଏଣ୍ଟ୍ରି କଲେ ନା? ହଁ, ଏବେ ଏଣ୍ଟ୍ରି କରିକି ଆସିଲି ମୁଇଁ। ତ ଗୀତ ଗୋଟେ, ଏଣ୍ଟ୍ରି ଗୀତ ହେଇଯାଉ। ହଉ, ଠିକ୍ ଅଛି। ନୂଆ ନୂଆ ଫୁଲ ଫୁଟି ମହକୁଛି ଦେଖ ସଖୀ, ନୂଆ ନୂଆ ଫୁଲ ଫୁଟି ମହକୁଛି ଦେଖ ସଖୀ, ଏହି ଉଦ୍ୟାନ ଭିତରେ ମନ ନାଚି ଯାଏ ସଧିରେ, ଏହି ଉଦ୍ୟାନ ଭିତରେ ମନ ନାଚି ଯାଏ ସଧିରେ। ଜହ୍ନର ଜୋଛନାରେ ଫୁଲର ବାସନାରେ, ଜହ୍ନର ଜୋଛନାରେ ଫୁଲର ବାସନାରେ ଶିହରଣ ଖେଲେ ମନରେ, ମନ ନାଚି ଯାଏ ସଧିରେ, ଶିହରଣ ଖେଲେ ମନରେ, ମନ ନାଚି ଯାଏ ସଧିରେ। ତ କେତେଟା ନାୟିକା ଅଛନ୍ ଆଜ୍ଞା? ଆମର ଇନ ଦୁଇଟା ନାୟିକା ଅଛନ୍। ଆପଣ କେତେ ନମ୍ବର? ମୁଇଁ ଫାର୍ଷ୍ଟ। ଫାର୍ଷ୍ଟ? ହଇ। ଫାର୍ଷ୍ଟ ହେଲା କି ଭଲ ଲାଗୁଛେ ନା ଦ୍ୱିତୀୟ ନମ୍ବର ହେଲେ ଭଲ ଲାଗିଥିଲା? ନାଇଁ, ଯେନ୍ଟା ହେଲେ ବି ମତେ ବେଶୀ ଖୁସି ଲାଗୁଛେ, ଯେନ୍ଟା କି ନିଜର କଲାକେ ଦେଖାବାଟା ଫାର୍ଷ୍ଟ ହଉ କି ସେକେଣ୍ଡ ହଉ, ଯେନ୍ଟା ବି ଦେଖେଲେ ଭଲ ଲାଗ୍ସି। ଆଉ ଏ ନାଟଟା ଏ ବର୍ଷ ନୂଆ ନାଟଟା ଏକା? ହଁ, ଏଇ ବର୍ଷ ନୂଆ ନାଟଟା। କେତେଟା ମଞ୍ଚ କରିଛନ୍ ଆପଣ? ହେଲେ ବି ଇ ନୂଆ ନାଟଟାରେ ଏବେ ସାତଟା ଖଣ୍ଡେ ହେଇଥିବା ଗଣେଶ ପୂଜାରେ ଓପନିଂ କରି କରି। ହିରୋ କେତେ ଅଛନ୍? ହିରୋ ବି ଦୁଇଟା ଅଛନ୍। ଦୁଇଟା? ହଁ। ଆଚ୍ଛା, ଆପଣ 1 ନମ୍ବର ହିରୋକେ ଭଲ ପାଇସନ୍ ନା 2 ନମ୍ବର ହିରୋକେ? ନା, ମୁଇଁ ପହିଲା ହିରୋକେ ଭଲ ପାଇସି ନା। ଆଚ୍ଛା, ଆଚ୍ଛା, ସେନ ମିଲନ ସିନ୍ ଗୋଟେ ଅଛି? ହଁ, ମିଲନ ସିନ୍ ଅଛି। ମିଲନ ସିନ୍ ଗୋଟେ ଆମର ଦର୍ଶକ ବନ୍ଧୁଙ୍କୁ ଟିକେ ଶୁଣେଇ ଦିଅନ୍ତୁ। ଠିକ୍ ଅଛି। ରୂପ ସୁନ୍ଦର ଯୁବ କିଶୋର, ଖୋଳା ରଖିଛି ମନ ମନ୍ଦିର, ପୂଜିବି ଜାଳି ଜାଗର, ହୋ ଦେବତା ତୁମେ ମୋହର। ରୂପ କିଶୋର ଯୁବ ସୁନ୍ଦର, ଖୋଳା ରଖିଛି ମନ ମନ୍ଦିର, ଦେବତା ତୁମେ ମୋହର, ହୋ ପୂଜିବି ଜାଳି ଜାଗର। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର ଆଜ୍ଞା। ତ ପ୍ରଥମ ମଞ୍ଚ ଆପଣ ଯାଇଛନ୍, ପ୍ରଥମ ଥର ଏଣ୍ଟ୍ରି କଲା, ଦର୍ଶକ କେନ୍ତା ଅଛନ୍? ଦର୍ଶକ ତ ବେଶୀ ଭିଡ଼ ଅଛନ୍। ଆଜ୍ଞା। ଯେନ୍ତା କି ଆଜି ପହଲା ଟାଇମ ମୁଇଁ ବାନେରରେ କି ଦର୍ଶକ ଦେଖିଛେ ଆମର ଷ୍ଟେଜ ପାଖରେ, ଆଜ୍ଞା। ମୁଇଁ ଯେନ୍ ଷ୍ଟେଜରେ କରୁଛେ, ତ ବେଶୀ ଖୁସି ଲାଗୁଛେ ଆଉ ଇଣ୍ଟରେଷ୍ଟ ବି ବେଶୀ ଲାଗୁଛେ, ଖୁବ୍ ଭଲ ଲାଗୁଛେ। ଆଉ ବର୍ଷା ହଉଛେ, କେନ୍ତା କରୁଛନ୍ ଦର୍ଶକ? ବର୍ଷା ହଉଛେ, ତଥାପି ବି ଦର୍ଶକ ମାନେ ଆମର ନାଟଟାକେ ଦେଖବାକେ ନେଇ ଛାଡ଼ବାର୍। ଭିଜି ଭିଜି ବି ଦର୍ଶକ ମାନେ ନାଟକଟା ଆମର ଏନ୍ଜୟ କରୁଛନ୍। ଆଜ୍ଞା, ଆଜ୍ଞା। ଗୁରୁଙ୍କର ନାଁ ଟିକେ କହନ୍ ଆଜ୍ଞା। ଆମର ଗୁରୁଙ୍କର ନାଁ ଶ୍ରୀ ଡମ୍ବରୁଧର ବାଗ। ଆଜ୍ଞା, ଆଜ୍ଞା। ନାଁ କହ ଜାନସନ୍? ଆମର ନାଟ ନାଁ ଫଗୁଣ ଆଳପ ଶ୍ରାବଣ ବେଶୀ ବା ସତ ହଜିଗଲା ରାଜବାଟୀରେ। ରାଜବାଟୀରେ, ନାଇଁ କି ଆଜ୍ଞା? ହଁ। ଆଜ୍ଞା, ଆଜ୍ଞା। ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆପଣ ଏତେ ଦୂରୁ ଆସିକରି ଏତେ ସୁନ୍ଦର ଅଭିନୟ ଆମର ଦର୍ଶକ ବନ୍ଧୁ ମାନଙ୍କର ଲାଗି ଯେନ୍ ପ୍ରସ୍ତୁତ କରିଛନ୍ ଆଜି ବାନେର କମ୍ପିଟିସନ ରାଉଣ୍ଡରେ, ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଇ ପ୍ରତି ଆପଣଙ୍କର କଲା ମାନେ ବଢିତେ ଯାଉଥାଉ। ଆଉ ଆପଣଙ୍କର ବର୍ତ୍ତମାନ ଏବେ ଏଣ୍ଟ୍ରି ସମୟ ଆସିଗଲା ବୋଧେ। ହାଇ। ତ ବହୁତ ଧନ୍ୟବାଦ, ବହୁତ ଖୁସି ଲାଗଲା ଆଜ୍ଞା। ତ ଆପଣକେ ଅନେକ ଅନେକ ଧନ୍ୟବାଦ। ଏଇ ନାଟ କଲା ଭିତରେ ଆମର ଦର୍ଶକ ବନ୍ଧୁ ମାନେ କିଛି କହିବାର ଯେନ୍ ବାର୍ତ୍ତା ରଖଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଧନ୍ୟବାଦ। ନମସ୍କାର, ନମସ୍କାର। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ମୋର୍ ନାଁ ହେଲା ପଦ୍ମନ ସୋରୀ। ମୁଇଁ ଭଏଁସମୁଣ୍ଡିରେ ନାୟିକା ରୋଲ କରସି। ଆଜ୍ଞା। ମୋର୍ 3 ବର୍ଷ ହେଲାଣି। ତ ଆପଣ ଏଇଟା କେତେ ନମ୍ବର ନାୟିକା ଆଜ୍ଞା? କେତେ ନମ୍ବର ମାନେ ହିରୋଇନ? ହିରୋଇନ ମୋର୍ ଦୁସରା ହେ। ଆଜ୍ଞା, ଆଜ୍ଞା। ତ ହିରୋଇନ ଭୂମିକା ଅଭିନୟ କରି କେତେ ଖୁସିରେ ଅଛନ୍ ଆପଣ? ବେଶୀ ଖୁସିରେ ଅଛି। ଆଜ୍ଞା। ଆଉ ଆଗକେ ବଢ଼ବାକେ ବି କୋଶିଶ କରୁଛେଁ। ଆଜ୍ଞା, ଆଜ୍ଞା। ତ ଗୋଟେ କଥା, ଆପଣ ଏଣ୍ଟ୍ରି କଲେ ନା? ହଏ, ଗଲୁ ନା ମୁଇଁ। ଏଣ୍ଟ୍ରି ଗୀତ ପଦେ ଆମର ଦର୍ଶକ ଶୁଣେଇ ଦିଅ। ଆଲୋ ପ୍ରିୟ ସଖୀ, ବରଷା ମୀନାକ୍ଷୀ, ମୋ ପାଞ୍ଜୁଲ ଛମ୍ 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 ଛମ୍, ପାଦ ଦେଉ ଦେଉ ଶିହରଣ ଖେଲେ, ତନ ମନ ଶରୀରେ ଶିହରଣ ଖେଲେ। ଆଜ୍ଞା, ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆପଣ ଯେନ୍ ପୁରୁଷ ପିଲା ହେଇକରି ଯେନ୍ ନାରୀ ଭୂମିକାର ଅଭିନୟ କରିଛନ୍, ତ କେତେ ଖୁସି ଲାଗ୍ସି ଆପଣକେ? ବେଶୀ ଖୁସି ଲାଗ୍ସି। ତ ଆପଣ ତ ନାରୀ ମାନଙ୍କର ଚାଲି ଚଲଣି, ନାରୀ ମାନଙ୍କର କଥାବାର୍ତ୍ତା, ତ କଥା ପଦେ ଟିକେ ଯେନ୍ଟା କି ହିରୋକେ ଫସାସନ୍, ଆପଣଙ୍କର ମାନେ ସେ ଢଙ୍ଗରେ କଥା ଟିକେ କହିଦିଅନ୍ ଆମର ଦର୍ଶକ ବନ୍ଧୁମାନକେ। ଆଲୋ ଏ ବୀର, ତମେ କଣ କରୁଛ? ତୁମେ ଆଜି ତୁମ ମନ ଯୌବନ ମୋ ଦେଇ ସାରିଛି। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର ଲାଗଲା, ବହୁତ ଖୁସି। ତ ଆଉ ମିଲନ ଗୀତ ଗୋଟେ କହେବାକେ ଚାହୁଁଛି। ଆଜ୍ଞା, ଆଜ୍ଞା, ନିହାତି। ମନଟା ମନ କୁଆଁରୀ ମନ ଦେଖୁଛେ ତୋର ସପନ, ସେଇ ସପନର ସଦାଗର ହୋ ରସିଆ କରିଛେ ତମକେ ପସନ୍ଦ। ମନଟା ମନ କୁଆଁରୀ ମନ ଦେଖୁଛେ ତୋର ସପନ, ସେଇ ସପନର ସଦାଗର ହୋ ରସିଆ କରିଛେ ତମକେ ପସନ୍ଦ। ତମେ ଦୁଲ୍ହା ରାଜା ହେଲେ ମୁଇଁ ତମର ଦୁଲହନ, ତମେ ଦୁଲ୍ହା ରାଜା ହେଲେ ମୁଇଁ ତମର ହେବି ଦୁଲହନ। ବୟସ ମୋର 16-17, ବୟସ ମୋର 16-17, ଯୌବନ ଉଛଲି ଯାଉଛି। ତମେ ଦୁଲ୍ହା ରାଜା ହେଲେ ମୁଇଁ ତୁମର ହେବି ଦୁଲହନ। ବହୁତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର ଲାଗଲା, ବହୁତ ଖୁସି ଲାଗଲା। ଯେହେତୁ ଆପଣ ଏଇ ନାଟ କଳା ଭିତରେ ଆମର ଦର୍ଶକ ବନ୍ଧୁ ମାନକେ ଆପଣଙ୍କର କିଛି ବାର୍ତ୍ତା ରଖଲେ, କିଛି ମାନେ ଏଇ ନାଟ କମ୍ପିଟିସନ ରାଉଣ୍ଡରେ କିଛି କହେଲେ, କିଛି କହେବାର ଲାଗି ଆମର ଚ୍ୟାନେଲରେ ସୁଯୋଗ ଦେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆପଣଙ୍କର କଳା ପ୍ରତି ଆଗ୍ରହ ଥାଉ, ଭଲ ପାଇବା ଥାଉ, କଳା ପ୍ରତି ଏମିତି ଅନେକ ଗାଁକେ ଯାଇକରି ଆପଣ କଳା ଦେଖାଅନ୍, ତ ଏତ୍କି ମୋର ଚ୍ୟାନେଲ ତରଫରୁ, ମୋର ମା ତରଫରୁ ସ୍ୱାଗତ ଆଜ୍ଞା। ବହୁତ ଧନ୍ୟବାଦ। ନମସ୍କାର। ଆପଣଙ୍କୁ ବି ମୋର ଅଶେଷ ଅଶେଷ ଧନ୍ୟବାଦ। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ସାର୍। ମୋର ପରିଚୟ ହଉଛେ, ମୋର ନାଁ ହଉଛେ ଦିବାକର ନାୟକ, ମୋର ଗାଁ ମୁଙ୍ଗିଆ କୁର୍ମୀବସା। ଆଜ୍ଞା। ଆପଣ ଆଜି ଦର୍ଲିପଡ଼ା ନାଟକରେ ଯେନ୍ ଏଇ ବାନେର ଯେନ୍ ମଞ୍ଚସ୍ଥ ହଉଛେ, ଯେନ୍ କି କମ୍ପିଟିସନ ରାଉଣ୍ଡ ମନ୍ତେ। ଆଜ୍ଞା। ତ କେତେଟା ନାଟ ହେଇଛେ ଆଜ୍ଞା ଏଇନେ? ଇନ ସାର୍ ଚାରଟା ନାଟ। ଚାରଟା ନାଟ। ହଏ। ଚାରଟା ନାଟ, ନାଟର ନାଁ ଟିକେ କହିପାରବେ, କେନ୍ କେନ୍ ଗାଁ ହେଇଛେ? ନାଟର ନାଁ ଦର୍ଲିପଡ଼ା। ଆଜ୍ଞା। ମୋର ନିଜର ନାଟ। ସାର୍। ଭଇଁସାମୁଡ଼ି। ଆଜ୍ଞା। ତାପରେ କୁମୁଡ଼ିକଲା। ଆଜ୍ଞା। ତାପରେ ଖୁଟଲୁଗୁଡ଼ା। ଖୁଟଲୁଗୁଡ଼ା, ଆଜ୍ଞା। ଆଜ୍ଞା। ଆଜ୍ଞା, ଏଇନେ ଯେନ୍ ଚାରଟା ନାଟ ହେଇଛନ୍, ଆଜ୍ଞା। ଆପଣ ମାନେ ତ କଳା ଦେଖାବାର ଲାଗି ଆଇଛନ୍। ସିଓର ଆଜ୍ଞା। ବର୍ତ୍ତମାନ କଳା ପ୍ରତି ଆଗ୍ରହ ଇଚ୍ଛାରେ ଆଇଛନ୍। ଆଜ୍ଞା, ଆଜ୍ଞା। ଉତ୍ସାହ ବି ଅଛେ। ଆଜ୍ଞା। ତ ଏଇ ଚାରଟା ନାଟ ଭିତରେ ଆପଣକେ ଦେହଟା କାଣା ଲାଗୁଛେ? ମାନେ ଏନ୍ତା ଦେଖାବି ଦର୍ଶକକେ ଏନ୍ତା ବୋଲିକରି ଆପଣଙ୍କର ମନ ଭିତରେ କାଣା ଭାବନା ଅଛେ? ଆଜ୍ଞା, ମୋର୍ ତ ଇଟା କମ୍ପିଟିସନ୍ ଆସବାଟା ମୋର୍ ଜୀବନରେ ଫାର୍ଷ୍ଟ ଥର। ଆଜ୍ଞା, ଆଜ୍ଞା। ସେଥିପାଇଁ ମୋକେ ଏତେ ଗୋଟେ ଖୁସି ଲାଗୁଛେ ସାର୍, ସାର୍। ଯେ ଯେହେତୁ ଦର୍ଲିପଡ଼ା ନାଟକେ କେନ୍ ଦିଶାନେ ଅଛେ ଆର୍ କେନ୍ ଦିଶାକେ ନେମି, ଆଜ୍ଞା। ସେଟାକେ ମୁଇଁ ମୋର୍ ମନେ ମନେ ଯାହା ଭାବୁଛେଁ, ଏବେ ତ ମୋର୍ ଏଣ୍ଟ୍ରି ବି ନି ହେବାର୍ ତାଲ୍। Sir, sir. Entry ହେଲା ଭିତରେ ମୁଇଁ ଯାହା ଗୋଟେ ଭାବୁଛେଁ, ଦେଖ ଭଗବାନ କଣ କୃପା କାଣା କହୁଛେ। ଆଜ୍ଞା। ଠିକ୍ ଅଛେ, ସେଟା ଭଗବାନଙ୍କର ଉପରେ। ଆଜ୍ଞା, ଆଜ୍ଞା। ଆପଣ ଏଇଟା ନାୟିକା ଭୂମିକାରେ ଅଭିନୟ କରୁଛନ୍? ଆଜ୍ଞା। କେତେ ନମ୍ବର ନାୟିକା ଆଜ୍ଞା? ଆଜ୍ଞା, ଏଇଟା 2 ନମ୍ବର ନାୟିକା। 2 ନମ୍ବରରେ ଆପଣ ଅଛନ୍? ହଏ। ଆପଣ ମାନେ ଏଣ୍ଟ୍ରି ଗୀତ ପଦେ ଆମର ଦର୍ଶକ ବନ୍ଧୁ ଶୁଣେଇ ଦିଅନ୍ତୁ। ସିଓର। ସିଓର ସାର୍। ସାଙ୍ଗ ସହଚରୀ ମେଳେ କର୍ଣ୍ଣାଟଗଡ଼ ନନ୍ଦିନୀ, ନାମ ତଇ ଦୀପାଲି, 16 ବୟସୀ ସୁନ୍ଦରୀ। ନୀଲି ନୀଲି ଆଖିରେ ମୋ, ନୀଲି ନୀଲି ଆଖିରେ ମୋ, ଚକା ଚକା ଭଉରୀ। ସାଙ୍ଗ ସହଚରୀ ମେଳେ କର୍ଣ୍ଣାଟଗଡ଼ ନନ୍ଦିନୀ, ନାମ ତଇ ଦୀପାଲି, 16 ବୟସୀ ସୁନ୍ଦରୀ। ନୀଲି ନୀଲି ଆଖିରେ ମୋ, ନୀଲି ନୀଲି ଆଖିରେ ମୋ, ଚକା ଚକା ଭଉରୀ। ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆଜ୍ଞା। ଏନେ ଯେନ୍ ଆପଣ ଡମରୁ ବାଘ ବହିରେ ଯେନ୍ ଆପଣ ଅଭିନୟ କରିଛନ୍, ଆଜ୍ଞା। ଏଟା ତ ଡମରୁ ବାଘ ଆଜ୍ଞା ଲେଖିଛନ୍। ହଁ ସାର୍। ତ ଏଇ ବହିରେ ଯେନ୍ ଅଭିନୟ କରିଛନ୍ ଆପଣ, ଏଟା ଫାର୍ଷ୍ଟ କରି କରିଛନ୍ ନା ଆଗେ କେନେ କରିଥିଲେ? ନାଇଁ, ତାକର ବହିରେ ଏଟା ଫାର୍ଷ୍ଟ। ଫାର୍ଷ୍ଟ ଆଗେ କରିଛନ୍। ଆଜ୍ଞା। ତ ବହିଟା କେନ୍ତା ଲେଖା ହେଇଛେ? ବହିଟା ବହୁତ ଜବରଦସ୍ତ ଲେଖା ହେଇଛେ ଆଜ୍ଞା। ଆଜ୍ଞା। ଷ୍ଟୋରିଟା ଗୋଟେ ଏମିତି ଅଛେ, ପ୍ୟାଥେଟିକ୍ ସାଙ୍ଗେ ସାଙ୍ଗ ରୋମାଣ୍ଟିକ୍। ସାର୍। ଆଜ୍ଞା, ଏନ୍ତା ଅଛେ। ଆପଣଙ୍କର ପ୍ୟାଥେଟିକ୍ କେତେ ଅଛେ, ରୋମାନ୍ସ କେତେ ଅଛେ? ପ୍ୟାଥେଟିକ୍ ମୋର୍ ଲାଷ୍ଟ ପରେ ଅଛେ। ଲାଷ୍ଟ ପରେ। ଯେତେବେଲେ ମୁଇଁ ମୋର୍ ସେ ଏବେ ହିରୋଇନ୍, ଯେନ୍ ହିରୋଇନ୍ ଯାଇଛେ, ତ ସେ ହିରୋଇନ୍‌ର ପ୍ୟାଥେଟିକ୍ ଫାର୍ଷ୍ଟ ଆଡ଼େ ଅଛେ, ମୋରଟା ଲାଷ୍ଟ ଆଡ଼େ ଅଛେ। ଆଜ୍ଞା। ତ ଆପଣ ଗୋଟେ କଥା, ଆପଣ ଯେନ୍ ଏବେ ପ୍ୟାଥେଟିକ୍ କରଛନ୍, ରୋମାନ୍ସ କରଛନ୍। ଆଜ୍ଞା। ତ ଆପଣଙ୍କର ଯେନ୍ ରାଜାଙ୍କର ଝିଅ ନା ଆପଣ? ମୁଇଁ ହଉଛେ ମୋର୍ ହିରୋଙ୍କର ତାର୍ ବହେନ୍। ହିରୋଙ୍କର ବହେନ୍? ହଁ ଆଜ୍ଞା। ତାଙ୍କର ବାପା ମା ଆପଣଙ୍କର ଅଛେ କି ନି ନାଟରେ? ବାପା ମା ନି ନା। ନାଇଁ ନା। ମୋର୍ ଭାଇ ଏକା ମୋର୍ କିଛି ସବୁ। ସବୁ କିଛି ଅଛେ ଆଜ୍ଞା। ହଁ। ଆଜ୍ଞା, ଆଜ୍ଞା। ତ ଆପଣ ଯେନ୍ ଇ ପୁରୁଷ ଲୋକ ହେଇକିରି, ଆଜ୍ଞା, ଇ ନାରୀ ଭୂମିକାରେ ଯେନ୍ ଅଭିନୟ କରିଛନ୍, ତ କେତେ ଫିଲ୍ଡ ହଉଛେ? ଆଜ୍ଞା, ଦେଖ, ପୁଅ ପିଲାଟେ ହେଇ ଝିଅ ପିଲାର ଅଭିନୟ କରବାଟା, ଚାଲି ଚଲନ, କଥାବାର୍ତ୍ତା ସବୁଆଡ଼େ ଯେତେ ମ୍ୟାନେଜ୍ କରାର୍ ପଡ଼୍ସି ଆଜ୍ଞା। ଗୋଟେ ଜିନିଷ୍ ଚାଲି ଚଲନ ସବୁ ଲେଖୁନ୍, କଥାବାର୍ତ୍ତା ସବୁ ଟୋଟାଲି କରବାଟା ଟିକେ। ସେ କଥାବାର୍ତ୍ତା ଟିକେ ହଉ, ଯେନ୍ତା କି ଆପଣ ଗୋଟେ ହିରୋକେ ଦେଲେ, "ଏ ଯୁବତୀ, ଯୁବକ", ଏନ୍ତା ଯେନ୍ କହେସନ୍, ସେ ବିଷୟରେ ଟିକେ ହଉ। ଆଜ୍ଞା, ମୋର୍ ଲଭ୍ ଷ୍ଟୋରି ମୁଇଁ କହିଦେଉଛେଁ। ଯେତେବେଲେ ମୋକେ ଆସନ୍, ସେମାନେ ମୋର୍ ପରିଚୟ ମାଗିକରି ଯେତେବେଲେ ପଲେଇ ଯାଉଛନ୍, ସେତ୍କି ବେଲେ ମୁଇଁ ଡାଇଲଗ୍ ଗୋଟେ କହୁଛେଁ ଆଜ୍ଞା। ଆଜ୍ଞା। ସତରେ ଚାଲିଯିବ? ମତେ ଛାଡ଼ି ଚାଲିଯିବ? ଏବେ ପରା କହୁଥିଲ କିଛି ସମୟ ହେଇଛି ବୋଲି, ଆସୁ ଆସୁ କେତେ ସମୟ ହେଇଗଲା ଯେ ମତେ ଛାଡ଼ି ଚାଲିଯିବ? ଏ ଯୁବକ, ଆସ ନା। ଏ, ଆସ ନା, ଆସ, ଆସ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଆମେ ତ ମାନେ ଚାରଟା ନାଟକେ ଆପଣଙ୍କର ଟିକେ ଟିକେ ଆମେ, ଆଜ୍ଞା, ଘୁମି କରି ଭ୍ଲଗ୍ ମାଧ୍ୟମରେ ମାରମୁ। ସିଓର ଆଜ୍ଞା। ଆପଣ ଯେନ୍ ଏତେ ଦୂରରୁ ଆସିଛନ୍, ଯେନ୍ଟା କି ଛତିଶଗଡ଼ ଅଞ୍ଚଳରୁ, ଆଜ୍ଞା, ଆମର କଳାହାଣ୍ଡି ଲାଷ୍ଟକେ ଆସିଛନ୍। ଆଜ୍ଞା। ଇନୁ ଆଉ କେତେ ଦୂର ଗଲେ ନବରଙ୍ଗପୁର ଡିଷ୍ଟ୍ରିକ୍ଟଟା। ଆଜ୍ଞା। ଏତେ ଦୂରରୁ ଆସିକି କଳା ଦେଖୁଛନ୍, କଳା ପ୍ରତି ଏତେ ଆଗ୍ରହ ଅଛେ, ଏତେ ଭଲ ପାଇବା ଅଛେ, ଏତେ ବର୍ଷାରେ ଆପଣଙ୍କର ଯେନ୍ ଜୋଶଟା ବଢ଼େଇ କରି, ଆଜ୍ଞା, ନାଟକେ ଦର୍ଶକକେ ଦେଖଉଛନ୍, ଆଜ୍ଞା, ଆଉ ଦର୍ଶକ ବି ଦେଖୁଛନ୍, ମାନେ ଖୁସି ଅନୁସାରେ ଯେନ୍ ମଞ୍ଚରେ ଦେଖୁଛନ୍ ଆଜ୍ଞା, ଆଜ୍ଞା, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆପଣଙ୍କର କଳା ଏମିତି ଯୁଗେ ଯୁଗେ ଥାଉ, ଆଉ ଏମିତି କଳା ପ୍ରତି ଏତେ ଭଲ ପାଇବା, ସ୍ନେହ, ମମତା ଥାଉ ଆଜ୍ଞା। ଆଜ୍ଞା। ନମସ୍କାର। ଆଉ ଯେତେ ବି ଦେଖୁଥିବା ଦର୍ଶକ ବନ୍ଧୁମାନଙ୍କୁ ମା ଠାକୁରାଣୀ ଚାଷୀକେ ଅଫିସିଆଲକେ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍, ଆରୁ କମେଣ୍ଟ ମାଧ୍ୟମରେ ଜଣାଉନ୍ ଯେ ଆମର କାଣା ଭୁଲ ହେଇଛେ, ତ୍ରୁଟି ରହିଛେ, ସେଟାକେ ଆମେ ସୁଧରାବାକୁ ଚେଷ୍ଟା କରମୁ। ଜୟ କଳା, ଜୟ କଳାକାର। ବହୁତ ଧନ୍ୟବାଦ।